ບັດຢູ່ບ້ານເຮົາຄືປູກງ່າຍແທ້ ປູກຕາໄຄນີ້ສຽບໄວ້ຊື່ໆກໍເກີດ ຢູ່ນີ້ຄືປູກຍາກແທ້ຊັ້ນເດ ປູກໄວ້ນຳກັນນີ້ລະ ໂອ້ຍ ເກີດໃຫ້ແດ່ເຖາະ. ຊື້ມາກໍບໍ່ແມ່ນວ່າບໍ່ແພງເດນີ້ ແພງໆເດ ຖົງໜຶ່ງກໍໄດ້ ຍິ່ງແຊ່ແຂງຍິ່ງແພງ ໃບບັກກູດກໍແພງແໝ ແຕ່ວ່າກໍຕ້ອງຊື້ມາໄວ້ ຂອງມັນຈຳເປັນຕ້ອງໃຊ້. ໂອ້ຍ ຂຶ້ນໃຫ້ແດ່ເດີ ຊິດູແລປະຄົບປະຫງົມຢ່າງດີເລີຍ. ອັນນີ້ເປັນຜັກຊີຝຣັ່ງ ງອກຢູ່ ແຕ່ວ່າບໍ່ມີຮາກ ດຽວຊິລອງເອົາໄປປູກຄືກັນ ເນຍ ລອງເບິ່ງວ່າຊິເປັນຈັ່ງໃດ. ຢູ່ບ້ານເຮົາມັນກໍບໍ່ໄດ້ປູກຍາກເນາະ ຢູ່ນີ້ກໍບໍ່ຮູ້ວ່າປູກຈັ່ງໃດມັນຍັງຊິຍັງໃຫ້ຫັ້ນແໝ.